ເຈົ້າ. ພາບທີ່ທຸກທ່ານເຫັນໃນປັດຈຸບັນນີ້ກໍຄື ພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ພ້ອມດ້ວຍພັນລະຍາ ກໍຖືວ່າເດີນທາງຂຶ້ນສູ່ກາງຂົວເພື່ອຮ່ວມພິທີເປັນທີ່ຮຽບຮ້ອຍ. ເຈົ້າ, ນອກຈາກນັ້ນ ທາງຝ່າຍໄທກໍມີພະບາດສົມເດັດ ພະວະຊິຣະເກົ້າເຈົ້າຢູ່ຫົວແຫ່ງລາຊະອານາຈັກໄທ ແລະ ສົມເດັດພະນາງເຈົ້າພະບໍລົມລາຊິນີ ກໍໄດ້ເດີນທາງມາເຊັ່ນດຽວກັນ. ຖືວ່າເປັນພາບບັນຍາກາດທີ່ໜ້າປະທັບໃຈ ທີ່ປະມຸກລັດຂອງສອງປະເທດທີ່ໄດ້ເດີນທາງເຂົ້າມາຮ່ວມໃນພິທີເປີດຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການ. ເຈົ້າ, ນີ້ກໍຄືການທັກທາຍຂອງປະມຸກລັດທັງສອງຟາກຝັ່ງລາວໄທ. ສັງເກດເຫັນສີໜ້າຂອງເຈົ້າຊີວິດທາງລາຊະອານາຈັກໄທ ແລະ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວຂອງພວກເຮົາ ມີແຕ່ຄວາມຍິ້ມແຍ້ມແຈ່ມໃສ, ມີມິດໄມຕີຈິດທີ່ດີຕໍ່ກັນ ແລະ ມາປີຕິຊົມຊື່ນຮ່ວມຍິນດີກັບການເປີດການນຳໃຊ້ຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການແຫ່ງນີ້. ເຈົ້າ, ຫຼັງຈາກທີ່ສອງປະມຸກລັດເພິ່ນໄດ້ປະຈຳທີ່ເປັນທີ່ຮຽບຮ້ອຍແລ້ວ, ພິທີຈັດຕັ້ງພິທີກໍຈະເລີ່ມຂຶ້ນ ແລະ ນອກຈາກນັ້ນ ທ່ານນາຍົກລັດຖະມົນຕີ ສປປ ລາວ ແລະ ນາຍົກລັດຖະມົນຕີຂອງໄທ ກໍຈະຂຶ້ນລາຍງານກ່ຽວກັບຄວາມເປັນມາຜົນສຳເລັດຂອງການກໍ່ສ້າງຂົວມິດຕະພາບລາວໄທແຫ່ງທີ 5 ເຊື່ອມຕໍ່ລະຫວ່າງແຂວງບໍລິຄຳໄຊຂອງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ແຂວງບຶງການ ລາຊະອານາຈັກໄທ. ເຈົ້າ, ຈາກນັ້ນປະມຸກລັດທັງສອງປະເທດກໍຈະຂຶ້ນໄປທີ່ແທ່ນເພື່ອຈະກົດປຸ່ມພິທີເປີດປ້າຍທີ່ເປັນສັນຍະລັກຂອງຂົວມິດຕະພາບລາວໄທ ແລະ ກໍຈະເປີດປ້າຍກຳມະສິດຂົວມິດຕະພາບລາວໄທແຫ່ງທີ 5 ເປັນສັນຍະລັກໃຫ້ແກ່ພິທີເປີດການນຳໃຊ້ຂົວມິດຕະພາບລາວໄທແຫ່ງທີ 5 ແຂວງບໍລິຄຳໄຊ ບຶງການ ຢ່າງເປັນທາງການ. ຂໍນ້ອມນະມັດສະການພະເຖລະນຸເຖລະ. ເຈົ້າ, ປັດຈຸບັນນີ້ຂໍເຊີນທ່ານຮັບຊົມບັນຍາກາດສົດທາງດ້ານຂົວມິດຕະພາບລາວໄທ ກັບພິທີເປີດຢ່າງເປັນທາງການ ແລະ ພະລາຊິນີທີ່ເຄົາລົບ ແລະ ນັບຖືຢ່າງສູງ. ຮຽນພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ພ້ອມພັນລະຍາທີ່ເຄົາລົບ ແລະ ນັບຖືຢ່າງສູງ. ບັນດາທ່ານແຂກທີ່ມີກຽດ ທັງຝ່າຍໄທ ແລະ ຝ່າຍລາວ ທີ່ນັບຖື ແລະ ຮັກແພງທັງຫຼາຍ. ເນື່ອງໃນໂອກາດທີ່ເປັນສິລິມົງຄຸນ ແລະ ມີຄວາມໝາຍສຳຄັນ, ມື້ນີ້ຂ້າພະເຈົ້າຮູ້ສຶກເປັນກຽດ ແລະ ພາກພູມໃຈເປັນຢ່າງຍິ່ງ ທີ່ໄດ້ຮັບກຽດຂຶ້ນລາຍງານຜົນສຳເລັດຂອງການກໍ່ສ້າງຂົວມິດຕະພາບລາວໄທແຫ່ງທີ 5 ລະຫວ່າງແຂວງບໍລິຄຳໄຊ ສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ຈັງຫວັດບຶງການ ລາຊະອານາຈັກໄທ. ໃນພິທີເປີດການນຳໃຊ້ຂົວມິດຕະພາບຢ່າງເປັນທາງການ ໂດຍການໃຫ້ກຽດເປັນປະທານຮ່ວມຂອງພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ພ້ອມພັນລະຍາ ແລະ ພະບາດສົມເດັດພະວະຊິຣະເກົ້າຢູ່ຫົວແຫ່ງລາຊະອານາຈັກໄທ ພ້ອມພະລາຊິນີ. ນອກຈາກນີ້ກໍຍັງມີບັນດາທ່ານຄະນະລັດຖະມົນຕີ ແລະ ບັນດາທ່ານແຂກທີ່ມີກຽດ ຈາກບັນດາຂະແໜງການທີ່ກ່ຽວຂ້ອງທັງສູນກາງ ແລະ ທ້ອງຖິ່ນຂອງລາຊະອານາຈັກໄທ ແລະ ສາທາລະນະລັດ ປະຊາທິປະໄຕ ປະຊາຊົນລາວ ເຂົ້າຮ່ວມຢ່າງພ້ອມພຽງ. ບັນດາທ່ານແຂກທີ່ມີກຽດທີ່ນັບຖື ແລະ ຮັກແພງ, ການກໍ່ສ້າງຂົວມິດຕະພາບແຫ່ງນີ້ ເປັນການຕອບສະໜອງຕໍ່ຄວາມມຸ່ງມາດປາດຖະໜາ ແລະ ຄວາມຕ້ອງການຂອງລັດຖະບານ ກໍຄືປະຊາຊົນສອງຊາດ ລາວ ແລະ ໄທ ຂອງພວກເຮົາ, ໂດຍສະເພາະແມ່ນແຂວງບໍລິຄຳໄຊ ແລະ ຈັງຫວັດບຶງການ, ເພື່ອໃຫ້ການເຊື່ອມໂຍງເຊື່ອມຈອດເຂົ້າຫາກັນຕາມແນວທາງເສດຖະກິດຕາເວັນອອກຕາເວັນຕົກ, ເຮັດໃຫ້ການຄົມມະນາຄົມຂົນສົ່ງ, ການຄ້າ ແລະ ການທ່ອງທ່ຽວມີຄວາມສະດວກວ່ອງໄວຂຶ້ນ, ເພື່ອນຳເອົາຜົນປະໂຫຍດສູງສຸດມາສູ່ປະຊາຊົນສອງຊາດ ລາວ ແລະ ໄທ. ຜົນສຳເລັດການກໍ່ສ້າງຂົວມິດຕະພາບແຫ່ງນີ້ ບໍ່ພຽງແຕ່ຊ່ວຍສົ່ງເສີມການພັດທະນາເສດຖະກິດສັງຄົມໃນລະດັບທ້ອງຖິ່ນ ແລະ ພາກພື້ນເທົ່ານັ້ນ, ແຕ່ຍັງເປັນສັນຍະລັກທີ່ພົ້ນເດັ່ນ ຂອງສາຍພົວພັນມິດຕະພາບ ແລະ ການຮ່ວມມືອັນດີງາມ ຖານບ້ານໃກ້ເຮືອນຄຽງ ລະຫວ່າງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ລາຊະອານາຈັກໄທ ທີ່ມີມາແຕ່ດົນນານ ແລະ ການເປັນຄູ່ຮ່ວມຍຸດທະສາດ ເພື່ອການຈະເລີນເຕີບໂຕ ແລະ ການພັດທະນາແບບຍືນຍົງ ລະຫວ່າງສອງປະເທດພວກເຮົາ. ຜົນສຳເລັດດັ່ງກ່າວ ຍັງມີຄວາມໝາຍສຳຄັນໃນໂອກາດການສະເຫຼີມສະຫຼອງຄົບຮອບ 75 ປີ ຂອງການສ້າງຕັ້ງສາຍພົວພັນການທູດລະຫວ່າງສອງປະເທດ ໃນເດືອນທັນວາ 2025 ນີ້. ເນື່ອງໃນໂອກາດທີ່ມີຄວາມໝາຍສຳຄັນນີ້, ຕາງໜ້າລັດຖະບານ ແລະ ປະຊາຊົນລາວ, ຂ້າພະເຈົ້າຂໍສະແດງຄວາມຂໍຂອບໃຈຢ່າງຈິງໃຈມາຍັງລັດຖະບານ ແລະ ປະຊາຊົນໄທ ທີ່ໄດ້ສະໜອງທຶນກູ້ຢືມໃຫ້ແກ່ການກໍ່ສ້າງຂົວມິດຕະພາບແຫ່ງນີ້. ພ້ອມກັນນີ້ກໍຂໍສະແດງຄວາມຂອບໃຈຕໍ່ທຸກພາກສ່ວນທີ່ກ່ຽວຂ້ອງ, ຕະຫຼອດຮອດອຳນາດການປົກຄອງທ້ອງຖິ່ນຂອງລາວ ແລະ ໄທ ທີ່ໄດ້ໃຫ້ການຮ່ວມມືຢ່າງຕັ້ງໜ້າ, ລວມທັງການປະກອບສ່ວນຂອງບໍລິສັດທີ່ປຶກສາ, ບໍລິສັດກໍ່ສ້າງ, ນັກວິສະວະກອນ, ນາຍຊ່າງ, ກຳມະກອນ ແລະ ເຈົ້າໜ້າທີ່ທີ່ກ່ຽວຂ້ອງທຸກທ່ານ ທີ່ໄດ້ສຸມສະຕິປັນຍາເຫື່ອແຮງເຂົ້າໃນການກໍ່ສ້າງຂົວມິດຕະພາບແຫ່ງນີ້ ຈົນໄດ້ຮັບຜົນສຳເລັດ ແລະ ສາມາດຈັດພິທີເປີດນຳໃຊ້ຢ່າງເປັນທາງການໃນມື້ນີ້ຢ່າງຈົບງາມ. ທ້າຍສຸດນີ້, ເນື່ອງໃນໂອກາດປີໃໝ່ສາກົນທີ່ຈະໝູນວຽນມາບັນຈົບຄົບຮອບອີກວາລະໜຶ່ງ, ຂ້າພະເຈົ້າຂໍອວຍພອນໄຊປະເສີດແດ່ພະບາດສົມເດັດພະວະຊິລະເກົ້າຢູ່ຫົວແຫ່ງລາຊະອານາຈັກໄທ ພ້ອມພະລາຊິນີ ແລະ ພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ພ້ອມດ້ວຍພັນລະຍາ ຈົ່ງມີພະລານາໄມສົມບູນ ແລະ ມີຄວາມຜາສຸກຕະຫຼອດໄປ. ຂໍອວຍພອນໃຫ້ບັນດາທ່ານແຂກທີ່ມີກຽດທີ່ເຂົ້າຮ່ວມໃນພິທີມື້ນີ້ ຈົ່ງມີສຸຂະພາບແຂງແຮງ ແລະ ປະສົບຜົນສຳເລັດໃນໜ້າທີ່ວຽກງານອັນມີກຽດຂອງຕົນ. ອວຍພອນແດ່ສາຍພົວພັນມິດຕະພາບ ແລະ ການຮ່ວມມືອັນດີງາມ ຖານບ້ານໃກ້ເຮືອນຄຽງທີ່ມີມາແຕ່ດົນນານ ແລະ ການເປັນຄູ່ຮ່ວມຍຸດທະສາດເພື່ອການຈະເລີນເຕີບໂຕ ແລະ ພັດທະນາແບບຍືນຍົງລະຫວ່າງສອງປະເທດລາວ-ໄທ ຈົ່ງນັບມື້ແໜ້ນແຟ້ນ ແລະ ໝັ້ນຄົງທະນົງແກ່ນຕະຫຼອດໄປ. ຂໍຂອບໃຈ. ຂໍເດຊະຝ່າລະອອງທຸລີພະບາດ ປົກເກ້າປົກກະໝ່ອມ ຮຽນພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ພັນລະຍາ. ຂ້າພະພຸດທະເຈົ້າ ນາຍອະນຸທິນ ຊານວີລະກູນ ນາຍົກລັດຖະມົນຕີ ພ້ອມດ້ວຍຂ້າລາຊະການ ແລະ ປະຊາຊົນທີ່ມາເຝົ້າທູນລະອອງທຸລີພະບາດຢູ່ ນະ ທີ່ນີ້ ຕ່າງມີຄວາມປາບປື້ມປີຕິ ແລະ ສຳນຶກໃນພະມະຫາກະລຸນາທິຄຸນເປັນລົ້ນພົ້ນ ທີ່ໃຕ້ຝ່າລະອອງທຸລີພະບາດ ແລະ ສົມເດັດພະນາງເຈົ້າພະບໍລົມລາຊິນີ ສະເດັດພະລາຊະດຳເນີນມາຊົງປະກອບພິທີເປີດສະພານມິດຕະພາບໄທລາວແຫ່ງທີ 5 ບຶງການ-ບໍລິຄຳໄຊ ຮ່ວມກັບພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ພັນລະຍາ ໃນວັນນີ້. ຂ້າພະພຸດທະເຈົ້າຂໍພະລາຊະທານກາບບັງຄົມທູນລາຍງານພາບລວມໂຄງການກໍ່ສ້າງສະພານມິດຕະພາບແຫ່ງນີ້ໂດຍສັງເຂບດັ່ງນີ້. ລາຊະອານາຈັກໄທ ແລະ ສາທາລະນະລັດ ປະຊາທິປະໄຕ ປະຊາຊົນລາວ ມີຄວາມສຳພັນອັນແໜ້ນແຟ້ນມາຢ່າງຍາວນານ, ໂດຍຈະບັນຈົບຄົບຮອບ 75 ປີ ແຫ່ງການສະຖາປະນາຄວາມສຳພັນທາງການທູດ ໃນເດືອນທັນວາຄົມ ພຸດທະສັກກະລາດ 2568 ນີ້. ດ້ວຍຕະໜັກເຖິງຄວາມສຳຄັນຂອງການເຊື່ອມໂຍງການຄົມມະນາຄົມຂົນສົ່ງສິນຄ້າ ແລະ ການເດີນທາງຂ້າມແດນລະຫວ່າງສອງປະເທດທີ່ມີແມ່ນ້ຳໂຂງເປັນພົມແດນທຳມະຊາດ, ຈຶ່ງໄດ້ມີການກໍ່ສ້າງສະພານແຫ່ງນີ້ຂຶ້ນ. ສະພານມິດຕະພາບໄທລາວແຫ່ງທີ 5 ເຊື່ອມລະຫວ່າງຈັງຫວັດບຶງການ ລາຊະອານາຈັກໄທ ກັບແຂວງບໍລິຄຳໄຊ ສປປ ລາວ, ດຳເນີນການກໍ່ສ້າງຕາມແຜນຍຸດທະສາດຊາດ ເພື່ອຍົກລະດັບຂີດຄວາມສາມາດໃນການແຂ່ງຂັນຂອງພາກຕາເວັນອອກສຽງເໜືອ ແລະ ພັດທະນາພື້ນທີ່ຈັງຫວັດບຶງການ ໃຫ້ເປັນສູນກາງການຂົນສົ່ງສິນຄ້າ, ຮອງຮັບການເຕີບໂຕທາງເສດຖະກິດ ແລະ ສົ່ງເສີມກອບຄວາມຮ່ວມມືທາງເສດຖະກິດໃນພູມິພາກ, ທັງໃນລະດັບລຸ່ມແມ່ນ້ຳໂຂງ ແລະ ຍຸດທະສາດ ຄວາມຮ່ວມມືທາງເສດຖະກິດ ອີຣະວະດີ ເຈົ້າພະຍາ ແມ່ໂຂງ ເພື່ອການພັດທະນາທີ່ຢັ້ງຢືນຮ່ວມກັນ. ໂດຍຄາດວ່າ ຫຼັງຈາກເປີດໃຊ້ສະພານແລ້ວ ຈະກໍ່ໃຫ້ເກີດການຂະຫຍາຍຕົວດ້ານການຄົມມະນາຄົມ, ຂົນສົ່ງສິນຄ້າທີ່ມີປະສິດທິພາບ, ເພີ່ມມູນຄ່າການຄ້າຊາຍແດນ ແລະ ການລົງທຶນໃນພື້ນທີ່, ເປັນປັດໄຈສະໜັບສະໜູນການພັດທະນາເສດຖະກິດ ແລະ ສັງຄົມຂອງທັງສອງປະເທດຢ່າງສົມດຸນ ແລະ ຢັ້ງຢືນ. ເມື່ອເປີດໃຫ້ບໍລິການຢ່າງເປັນທາງການ, ຄາດວ່າສະພານແຫ່ງນີ້ຈະເປັນເສັ້ນທາງຍຸດທະສາດສຳຄັນທີ່ຊ່ວຍເພີ່ມມູນຄ່າການຄ້າຊາຍແດນ, ກະຕຸ້ນການທ່ອງທ່ຽວ, ສົ່ງເສີມການລົງທຶນໃນພື້ນທີ່ ແລະ ເສີມສ້າງຄວາມສຳພັນໃນລະດັບປະຊາຊົນໃຫ້ໃກ້ຊິດມາກຂຶ້ນ, ອັນຈະເປັນປັດໄຈສຳຄັນໃນການຂັບເຄື່ອນເສດຖະກິດ ແລະ ສັງຄົມຂອງທັງສອງປະເທດໃຫ້ຈະເລີນຮຸ່ງເຮືອງຍິ່ງຂຶ້ນ. ໃນໂອກາດອັນເປັນອຸດົມມົງຄົນເລີກນີ້, ຂ້າພະພຸດທະເຈົ້າ ຂໍພະລາຊະທານກາບບັງຄົມທູນເຊີນໃຕ້ຝ່າລະອອງທຸລີພະບາດ ແລະ ສົມເດັດພະນາງເຈົ້າພະບໍລົມລາຊິນີ ຊົງປະກອບພິທີເປີດສະພານມິດຕະພາບໄທລາວແຫ່ງທີ 5 ບຶງການ-ບໍລິຄຳໄຊ ຮ່ວມກັບພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ພະນະທ່ານ ມາລີ ສີສຸລິດ ພະລິຍາ ເພື່ອຄວາມເປັນສິລິມົງຄົນສືບໄປ. ດ້ວຍເກ້າດ້ວຍກະໝ່ອມ ຂໍເດຊະ. Sunakkhattaṃ sumaṅgalaṃ supabhātaṃ suhuṭṭhitaṃ sukhaṇo sumuhutto ca suyiṭṭhaṃ brahmacārisu padakkhiṇaṃ kāyakammaṃ vācākammaṃ padakkhiṇaṃ padakkhiṇaṃ manokammaṃ paṇidhī te padakkhiṇā padakkhiṇāni katvāna labhantatthe padakkhiṇe. າບບັນຍາກາດກໍຄືການຂົວ ແລະ ການເຄື່ອນໄຫວໃນການກໍ່ສ້າງຂົວໄລຍະຜ່ານມາຈົນເຖິງປັດຈຸບັນ ເຖິງຄວາມສຳເລັດ ແລະ ຄວາມສວຍງາມທາງດ້ານການສ້າງສາຍພົວພັນມິດຕະພາບໄມຕີຈິດທີ່ດີ ລະຫວ່າງສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ. ຖືວ່າໃນພິທີໃນຄັ້ງນີ້ກໍສັງເກດເຫັນໄດ້ວ່າບັນດາສື່ມວນຊົນຫຼາຍສຳນັກ ບໍ່ວ່າຈະເປັນສື່ມວນຊົນທາງດ້ານຝ່າຍລາວ ແລະ ສື່ມວນຊົນທາງດ້ານຝ່າຍໄທ ກໍໃຫ້ຄວາມສົນໃຈໃນການມາຮ່ວມ ແລະ ເກັບກຳບັນທຶກພາບທີ່ໜ້າປະທັບໃຈ ຢູ່ທີ່ພິທີເປີດການນຳໃຊ້ຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການແຫ່ງນີ້. ຖືວ່າເປັນພິທີເປີດທີ່ມີຄວາມໝາຍຄວາມສຳຄັນ ໂດຍສະເພາະກໍຄືຜູ້ທີ່ເຂົ້າຮ່ວມນັ້ນກໍແມ່ນປະມຸກລັດທັງສອງປະເທດລາວໄທ. ເຈົ້າ, ໂຄງການກໍ່ສ້າງຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການ ກະເປັນອີກໜຶ່ງຄວາມພະຍາຍາມຂອງສອງລັດຖະບານ ສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ, ໂດຍສະເພາະແລ້ວ ໂຄງສ້າງຂອງຂົວທີ່ພາບທີ່ທ່ານຜູ້ຊົມຕິດຕາມຊົມແລ້ວກໍເຫັນຮູບພາບດັ່ງກ່າວນີ້ ກໍແມ່ນເຫັນວ່າເປັນສັນຍະລັກຂອງສອງຊາດລາວຫັ້ນແຫຼະ ເພາະວ່າຮູບແຂນຄູ່ນີ້ນະ ທ່ານຜູ້ຊົມ ກະຕາມດ້ວຍເສັ້ນກາບທັງຫົກເສັ້ນທີ່ຈ່ອງ ເພື່ອສະແດງໃຫ້ເຫັນເຖິງຄວາມໜາແໜ້ນຂອງຂົວ, ຮູບຊົງສອງເບື້ອງກະເປັນແຂນຄູ່ ເຊິ່ງເປັນສັນຍະລັກອີກຢ່າງໜຶ່ງ ເພາະວ່າເປັນເຄື່ອງດົນຕີແຄນນີ້ກະແມ່ນເປັນວັດທະນະທຳຂອງພື້ນເມືອງຂອງລາວ ແລະ ໄທ. ເຈົ້າ, ທ່ານຜູ້ຊົມທີ່ເຄົາລົບ, ການກໍ່ສ້າງຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການແຫ່ງນີ້ ບໍ່ແມ່ນເປັນພຽງແຕ່ຂົວເທົ່ານັ້ນ, ເພາະເປັນການເຊື່ອມຕໍ່ຈິດໃຈ, ເສີມສ້າງມິດຕະພາບໄມຕີຈິດໃຫ້ແໜ້ນແຟ້ນ, ເປັນເຄື່ອງມືໃນການເຊື່ອມໂຍງເສດຖະກິດສັງຄົມ ແລະ ການທ່ອງທ່ຽວຂອງສອງປະເທດເຂົ້າດ້ວຍກັນ, ເສີມສ້າງບົດບາດຂອງສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ ໃຫ້ກ້າວສູ່ສູນກາງການເຊື່ອມຕໍ່ໃນການເດີນທາງ ແລະ ການຂົນສົ່ງໃນພາກພື້ນ, ສ້າງໂອກາດ ແລະ ສະຖຽນລະພາບທາງດ້ານເສດຖະກິດໃຫ້ແກ່ສອງປະເທດໃຫ້ຍືນຍົງ. ເຈົ້າ, ຂົວຂ້າມແມ່ນ້ຳຂອງມິດຕະພາບລາວໄທແຫ່ງທີ 5 ແຂວງບໍລິຄຳໄຊ ບຶງການນີ້ ໄດ້ເລີ່ມວາງສີລາລຶກໂຄງການມາຕັ້ງແຕ່ວັນທີ 28 ຕຸລາ 2022 ຜ່ານມາ, ມາຮອດປັດຈຸບັນນີ້ກໍເຫັນວ່າໂຄງການດັ່ງກ່າວແມ່ນສຳເລັດເປັນທີ່ຮຽບຮ້ອຍແລ້ວ ແລະ ນັບຈາກນີ້ກໍປະຊາຊົນສອງຊາດລາວ ແລະ ໄທ ກໍຈະໄດ້ຮ່ວມກັນຊົມໃຊ້ຂົວດັ່ງກ່າວໃຫ້ເກີດປະໂຫຍດສູງສຸດ, ບໍ່ວ່າຈະເປັນການນຳເອົາຜົນປະໂຫຍດທາງດ້ານການຄ້າ, ການລົງທຶນ, ການທ່ອງທ່ຽວ, ການໄປມາຫາສູ່ກັນລະຫວ່າງປະຊາຊົນສອງຊາດລາວ ແລະ ໄທ ກໍຄືການເຊື່ອມໂຍງເຊື່ອມຈອດໃຫ້ແກ່ບັນດາອະນຸພາກພື້ນລຸ່ມແມ່ນ້ຳຂອງ. ເຈົ້າ, ທ່ານຜູ້ຊົມທີ່ເຄົາລົບ, ຫຼັງຈາກທີ່ພະບາດສົມເດັດພະວະຊິຣະເກົ້າເຈົ້າຢູ່ຫົວແຫ່ງລາຊະອານາຈັກໄທ ພ້ອມດ້ວຍພະບໍລົມລາຊິນີ ທີ່ໄດ້ໄປຢ້ຽມຊົມ ຫຼືວ່າໄປເບິ່ງການລາຍງານກ່ຽວກັບການກໍ່ສ້າງ ແລະ ຜົນສຳເລັດຂອງການກໍ່ສ້າງຂົວ ພ້ອມດ້ວຍພະນະທ່ານ ທອງລຸນ ສີສຸລິດ ປະທານປະເທດແຫ່ງສາທາລະນະລັດປະຊາທິປະໄຕປະຊາຊົນລາວ ພ້ອມດ້ວຍພັນລະຍາ ກໍຖືວ່າໄດ້ໄປຮັບຊົມ ແລະ ກໍໄປເບິ່ງຮູບພາບການກໍ່ສ້າງຂົວ ແລະ ການລາຍງານຜົນສຳເລັດຂອງການກໍ່ສ້າງຂົວເປັນທີ່ຮຽບຮ້ອຍ ກໍໄດ້ມາຖ່າຍຮູບຮ່ວມກັນເພື່ອເປັນທີ່ລະນຶກ ໂດຍສະເພາະກໍຄືປະມຸກລັດທັງສອງປະເທດ ລາວໄທ ແລະ ບັນດາການນຳຂັ້ນສູງສອງປະເທດລາວໄທ ກໍໄດ້ຖ່າຍຮູບຮ່ວມກັນເປັນທີ່ລະນຶກໃນພິທີເປີດການນຳໃຊ້ຂົວມິດຕະພາບລາວໄທແຫ່ງທີ 5 ບໍລິຄຳໄຊ ບຶງການແຫ່ງນີ້. ການຮ່ວມມືລະຫວ່າງສອງຊາດ ສາທາລະນະລັດປະຊາທິປະໄຕປະຊາຊົນລາວ ແລະ ລາຊະອານາຈັກໄທ ກໍຈະຈາລຶກໄວ້ໃນແທ່ນດັ່ງກ່າວນີ້ ເຊິ່ງສະແດງໃຫ້ເຫັນເຖິງນິມິດໝາຍທີ່ສຳຄັນ ເຊິ່ງໂຄງການດັ່ງກ່າວນີ້ ຖືວ່າເປັນໜຶ່ງໃນຄວາມພະຍາຍາມຂອງສອງລັດຖະບານລາວ ແລະ ໄທ ໃນການສ້າງເງື່ອນໄຂອຳນວຍຄວາມສະດວກໃຫ້ແກ່ການສັນຈອນໄປມາຫາສູ່ກັນຂອງປະຊາຊົນສອງຊາດລາວໄທ, ການລົງທຶນ, ການທ່ອງທ່ຽວ ກໍຄືການນຳໃຊ້ທີ່ຕັ້ງຍຸດທະສາດອັນສຳຄັນຂອງສອງປະເທດ ຢູ່ອະນຸພາກພື້ນລຸ່ມແມ່ນ້ຳຂອງ ຂອງອາຊີຕາເວັນອອກສຽງໃຕ້ ໃນການເຊື່ອມໂຍງເຊື່ອມຈອດໂຄງລ່າງແລວເສດຖະກິດຕາເວັນອອກຫາຕາເວັນຕົກ. ທ່ານຜູ້ຊົມ ແລະ ນອກຈາກນັ້ນກໍອຳນວຍຄວາມສະດວກ ແລະ ສະໜັບສະໜູນໃຫ້ແກ່ການພັດທະນາເຊື່ອມໂຍງການຂົນສົ່ງໃຫ້ມີຄວາມໂລ່ງລ່ຽນ ລະຫວ່າງສອງປະເທດກັບບັນດາປະເທດອະນຸພາກພື້ນນີ້ ໃຫ້ເກີດຜົນປະໂຫຍດສູງສຸດຮ່ວມກັນ.